ହାଏ ଦୋସ୍ତ ମାନେ, କେନ୍ତା ଅଛ? ନମ୍ବର ୱାନ୍ ଟେକ୍ ଗୁରୁ ଚ୍ୟାନେଲରେ ଆପଣମାନଙ୍କର ହୋଷ୍ଟ ଆଉ ଦୋସ୍ତ ମୁଇଁ ଶାନ୍ତନୁ ଆପଣମାନଙ୍କୁ ଫେର୍ କେ ସ୍ୱାଗତ କରୁଛେଁ। ଦୋସ୍ତ ମାନେ, ଆଜି ମୁଇଁ ଆପଣମାନଙ୍କୁ ବତାମି ଯେ କେନ୍ସି ବି ଭିଡ଼ିଓର ସାଇଜ୍‌କେ ଆମେ କେନ୍ତା କରି ଆରାମରେ ବିନା କ୍ୱାଲିଟି କମେଇ କରି ଆମେ ତାର୍ ସାଇଜ୍‌କେ କମେଇ ପାରମା ଦୋସ୍ତ ମାନେ। ଯେନ୍ଟା କି 1 GB, 1.5 GB, 2 GB, ଏଇ ପ୍ରକାର ଭିଡ଼ିଓର ଯେନ୍ ଆମର ରହୁଛେ ସାଇଜ୍‌ଟା, ସେଟାକେ ଆରାମସେ ଆମେ 500, 400 MB ଯାକ, 200 MB ଯାକ, 300 MB ଯାକ ଦୋସ୍ତ ମାନେ ଆରାମରେ କରିପାରମା। ତ ଦୋସ୍ତ ମାନେ, ବିନା ଡେରି କରି ଚାଲୁନ୍ ଶୁରୁ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ତ ଦୋସ୍ତ ମାନେ, ପହଲାରୁ ଆମେ ପଲେଇ ଯିମା ଆମର ମୋବାଇଲର ସ୍କ୍ରିନ୍‌କେ। ଦେଖି ପକଉନ୍, ମୋର୍ ମୋବାଇଲର ସ୍କ୍ରିନ୍ ପଲେଇ ଆସଲା। ସ୍କ୍ରିନ୍ ପଲେଇ ଆସଲା ପରେ ଦୋସ୍ତ ମାନେ, ଦେଖି ପକଉନ୍, ମୋର୍ ଲାଷ୍ଟ ଲାଇନ୍‌ରେ 4 ନମ୍ବର ଗୁଟେ ଅଛେ ଭିଡ଼ିଓ କମ୍ପ୍ରେସର କରିକରି, ଆଉ ଗୁଟେ ସିମ୍ବଲଟେ ଦେଇଛେ ଦୋସ୍ତ ମାନେ। ଦେଖି ପକଉନ୍, ଭିଡ଼ିଓ କମ୍ପ୍ରେସର କରିକରି ଦେଇଛେ। ତ ମୁଇଁ ସେନ୍‌କେ କାଁ କଲି ଦୋସ୍ତ ମାନେ, କ୍ଲିକ୍ କରିଦେଲି। କ୍ଲିକ୍ କଲା ପରେ ଏନ୍ତା ଇଣ୍ଟରଫେସ୍‌ଟେ ଖୁଲବା, ଆଉ ଏନ୍ତା ଇଣ୍ଟରଫେସ୍‌ଟେ ଖୁଲଲା ପରେ ଆପଣ କେନେ ସେ ଭିଡ଼ିଓଟା ଅଛେ ଆପଣଙ୍କର, ସେନୁ ସିଲେକ୍ଟ କରି ପକାବେ। ତ ଠିକ୍ ଅଛେ, ମୁଇଁ ପାୱାର ଡାଇରେକ୍ଟରରୁ ମୋର୍ ନେଇଯାଉଛେ ଭିଡ଼ିଓ ଗୁଟେ ଆପଣଙ୍କର ଏକ୍ଜାମ୍ପଲ୍ ଲାଗି। ନେଇଗଲା ପରେ ଦେଖୁନ୍, ଇନେ ତିନ୍ ଚାର୍ଟା ଭିଡ଼ିଓ ଅଛେ, ମୁଇଁ ଗୁଟେ ଭିଡ଼ିଓ ସିଲେକ୍ଟ କରି ପକାନି। ଠିକ୍ ଅଛେ ଦୋସ୍ତ ମାନେ, ଭିଡ଼ିଓ ସିଲେକ୍ଟ କଲା ପରେ ଏନ୍ତା ଇଣ୍ଟରଫେସ୍‌ଟେ ଖୁଲବା। ଦେଖି ପାଉନ୍ ଦୋସ୍ତ ମାନେ, ଭିଡ଼ିଓକେ ସିଲେକ୍ଟ କରି ପକାବେ, ଆପଣଙ୍କର ଯେନେ ସେ ଭିଡ଼ିଓଟା ଥିବା ସେନେ ସିଲେକ୍ଟ କରି ପକାବେ। ଆଉ ଥରେ ଦେଖେଇ ଦଉଛେ, ଏନ୍ତା ଇଣ୍ଟରଫେସ୍‌ଟେ ଖୁଲବା। ଏନ୍ତା ଇଣ୍ଟରଫେସ୍‌ଟେ ଦେଖି ପାଉନ୍, ଏନ୍ତା ଇଣ୍ଟରଫେସ୍‌ଟେ ଖୁଲବା ଯେତେବେଲେ ଆପ୍‌ଟା ଓପନ୍ କରବେ, ଭିଡ଼ିଓ କମ୍ପ୍ରେସର ଆପ୍‌କେ। ତ ଆପଣଙ୍କର ଯେନେ ବି ଥିବା ସେ ମୋବାଇଲର ସେ ଭିଡ଼ିଓଟା ଆପଣ ସେନୁ ଆନି ପକାବେ। ତ ମୋରଟା ଦୋସ୍ତ ମାନେ ପାୱାର ଡାଇରେକ୍ଟରରେ ଥିଲା, ମୁଇଁ ପାୱାର ଡାଇରେକ୍ଟରରେ କ୍ଲିକ୍ କଲି। ତ କ୍ଲିକ୍ କଲା ପରେ ଦୋସ୍ତ ମାନେ ଦେଖୁନ୍, ଇନେ ଗୁଟେ ଆପ୍‌ଟେ। ତ କ୍ଲିକ୍ କଲା ପରେ ଏନ୍ତା ଇଣ୍ଟରଫେସ୍‌ଟେ ଖୁଲବା, ଏଇନେ ଆପଣଙ୍କର ଭିଡ଼ିଓ ମାନେ ପଲେଇ ଆଇବା, ଯାହା ବି ଥିବା, ଯେନ୍ଟା ଖୁଲିଥିବେ ଆପଣ ସେନେ। ତ ସେ ମୁଇଁ ମୋର୍ ପାୱାର ଡାଇରେକ୍ଟରରୁ ମୁଇଁ ଇ ଭିଡ଼ିଓଟା ନେଇଯାଉଛେ। ତ ଭିଡ଼ିଓ ନେଲା ପରେ ଦୋସ୍ତ ମାନେ ଦେଖୁନ୍, ଅପସନ୍ ପଲେଇ ଆଇବା, ଇ ପ୍ରକାର ପଲେଇ ଆଇବା, compress video, cut and compress video, rotate video, fast forward, ଏନ୍ତା କରି ବହୁତ ଅପସନ୍ ଆଇବା। ତ ଆମକୁ କିଛି କରବାର ନା, ଆମକୁ କାଁ କରବାର ଅଛେ? ଭିଡ଼ିଓର ସାଇଜ୍‌କେ କମାବାର ଅଛେ। ତ ଫାର୍ଷ୍ଟ ଅପସନ୍‌ରେ ଯେନ୍ ଅଛେ, ମୁଇଁ ଫାର୍ଷ୍ଟ ଅପସନ୍‌କେ ଦୋସ୍ତ ମାନେ କ୍ଲିକ୍ କରନି। କ୍ଲିକ୍ କଲା ପରେ ଦେଖୁନ୍ ଦୋସ୍ତ ମାନେ, ଏନ୍ତା ଇଣ୍ଟରଫେସ୍‌ଟେ ଖୁଲବା। ଆଉ କେତେରେ ଆପଣମାନଙ୍କୁ ଅପସନ୍ ପଲେଇ ଆଇବା। ଦେଖୁନ୍, ଆପଣ କେନ୍ ସାଇଜ୍‌ରେ କରବାର ଅଛେ। ଦେଖୁନ୍, ଭିଡ଼ିଓଟା ରିଅଲ୍ ସାଇଜ୍‌ଟା ଥିଲା ଆମର କେତେ MB ଥିଲା ଦୋସ୍ତ ମାନେ? ଦେଖି ପାଉନ୍, 137 MB ଅଛେ ଦୋସ୍ତ ମାନେ, 137 MBର ଭିଡ଼ିଓ ଥିଲା। ଯେତେବେଲେ ଆମେ ଦେଖୁନ୍ ଦୋସ୍ତ ମାନେ, ଏଟାକେ ଯେତେବେଲେ କର୍ମା, ଆମେ କମାମା, ଦେଖୁନ୍ କେତ୍କି କେତିର ଭିଡ଼ିଓ ଆପଣ ବନେଇ ପାରବେ ଯେ ଦୋସ୍ତ ମାନେ। ତ ମୁଇଁ ଆପଣଙ୍କୁ ଏକ୍ଜାମ୍ପଲ୍ ଲାଗି ଏଇଟା ବନେଇ ଦେଉଛେଁ, 427 MB କରି କରି ଦେଖେଇ ଦେଉଛେଁ। ତ କ୍ଲିକ୍ କଲା ପରେ ଦେଖୁନ୍ ଦୋସ୍ତ ମାନେ, ଏନ୍ତା ଇଣ୍ଟରଫେସ୍‌ଟେ ଖୁଲବା, ଆଉ ଆପଣଙ୍କର ଏଇଟା 100% ହେଇଗଲେ ଦୋସ୍ତ ମାନେ, ଏଇ ଭିଡ଼ିଓଟା ଅଲରେଡ଼ି କମ୍ପ୍ରେସ୍ ହେଇକରି ତ ଭିଡ଼ିଓର ରିଜଲ୍ୟୁସନ୍ କମିଯିବା, MBଟା କମିଯିବା ଦୋସ୍ତ ମାନେ। 1 GB, 2 GBର ଭିଡ଼ିଓ ମାନକେ ଆପଣ 500-600 MB ଯାକ କରିପାରବେ ଦୋସ୍ତ ମାନେ। ୟୁଟ୍ୟୁବ୍ ଆକାଉଣ୍ଟରେ ଛାଡ଼ି ପାରବେ ଦୋସ୍ତ ମାନେ। ଏଇଟା ୟୁଟ୍ୟୁବ୍ ଲାଗି ବହୁତ ବଢ଼ିଆ ଆପ୍‌ଟେ ଆଏ। ତ ଦୋସ୍ତ ମାନେ, ମୁଇଁ ବି ଏଇ ଆପ୍‌କେ ୟୁଜ୍ କରୁଛେଁ। ତ ଭିଡ଼ିଓ ଭଲ୍ ଲାଗଲେ ଦୋସ୍ତ ମାନେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆର୍ ଆମର ଚ୍ୟାନେଲର 1000 ସବସ୍କ୍ରାଇବର ଜଲ୍ଦି ପୂରା କରିଦିଅନ୍ ଦୋସ୍ତ ମାନେ। ଜୁହାର, ଜୟ ମା ସମଲେଇ।